ໄປກັນຄັບພີ່ນ້ອງ, ຜົມຊິພາທຸກຄົນໄປເກັບເຫັດ. ເຫັດນີ້ເຂົາຮຽກວ່າເຫັດຕັບເຕົ່ານະຄັບ. ພາກເໜືອເຂົາກໍຊິເອີ້ນວ່າເຫັດຫ້າ, ຖ້າພາກອີສານເຂົາກໍຊິເອີ້ນວ່າເຫັດເຜິ້ງ, ເຫັດທາມນະຄັບ. ຊ່ວງຝົນຕົກໃໝ່ໆ ຍ່າງລົງໄປເລີຍຄັບຜົມ ໃນປ່ານີ້ ເກີດຂຶ້ນໃສ່ຫຼາຍນະຄັບຜົມ. ມີແຕ່ດອກງາມໆນະຄັບພີ່ນ້ອງ. ຖ້າເຮົາໄປສວຍໄປສາຍແດ່ ແດດສ່ອງແດ່ ເພິ່ນກໍຊິແກ່ນະຄັບ ເຫັນບໍ່? ແກ່ເສັດແລ້ວກໍຊິກິນບໍ່ໄດ້ເດ້ພີ່ນ້ອງນະຄັບຜົມ ເພາະເພິ່ນເນົ່ານະຄັບ. ເຮົາກະເກັບມາເປັນເຊື້ອ ເປັນເຊື້ອໄດ້ນະຄັບພີ່ນ້ອງ. ໂອ້ຍ ມີແຕ່ຂອງງາມໆ ມີແຕ່ຂອງແຊບໆ ຢູ່ໃນປ່າ. ຍ່າງແປັບດຽວກະໄດ້ຕົວະຄັບພີ່ນ້ອງ, ພີມແໝເຕັມມືອະເຍຍະຄັບຜົມ. ມາເດີ້ ໄປເກັບເຫັດນຳກັນເດີ້ພີ່ນ້ອງ.